ܚܘܒ، ܐܢܐ ܗܘܡܙܡ ܠܝ ܒܘܬ ܫܢܬܐ ܕ1975، ܟܕ ܣܝܥܬܐ ܣܦܪܝܬܐ ܩܛܝܠܗ ܩܕ ܥܒܕܐ ܗܘܐ ܚܕ ܩܝܘܡܐ ܡܬܒܐ ܩܡ ܕܟܬܘܪ ܘܝܠܣܘܢ، ܩܕ ܡܠܬ ܗܘܝܐ ܗܘܐ ܒܬܪ ܚܨܗ ܘܚܝܠܢܐ ܗܡܙܡܢܐ ܗܘܝ ܗܘܐ، ܘܗܘܝ ܗܘܐ ܠܗ ܕܝܠܝܬ̈ܐ ܕܩܕ ܝܢܐ ܒܥܝܐ ܩܐ ܐܘܡܬܢ. ܐܢܝ ܐܬܐ ܠܗܘܢ ܩܐ ܕܝܝ ܦܪܝܫ ܠܗܘܢ، ܐܝܢܐ ܝܘܡܐ ܐܚܪܝܐ، ܗܝ ܥܕܢܐ ܕܩܕ ܝܘܚ ܗܘܐ ܓܘ ܪܕܝܘ، ܩܕ ܝܗܘܐ ܗܡܙܘܡܐ، ܐܢܐ ܬܙܐ ܐܬܐ ܠܝ ܡܢ ܫܘܠܐ، ܡܢ ܡܕܪܣܐ ܒܬܪ ܫܘܬܪܐ. ܡܛܐ ܠܝ ܒܝܬܐ، ܫܩܠ ܠܝ ܟܡܐ ܓܗ̈ܐ ܚܕ ܡܢܝ ܬܠܝܦܘܢ ܥܒܝܕ ܠܗ ܩܬܝ. ܚܘܒ، ܬܡܐ ܓܘ ܐܝܪܢ ܗܝ ܥܕܢܐ cell phone ܫܘܠܐ ܠܝܬ ܗܘܐ ܠܢ. ܣܦܪܝ ܩܕ ܡܢܕܪܫ ܥܒܕ ܠܝ ܬܠܝܦܘܢ، ܥܒܝܕ ܠܝ. ܠܐ ܝܠܗ ܠܒܠܝ ܡܢܝ ܝܗܘܐ، ܐܝܢܐ ܠܐ ܡܘܕܝ ܩܡܘ ܒܚܫܒܢ ممكن ܗܘܝ ܗܘܐ ܐܗܐ ܢܘܪܝ ܒܒܝܢ. ܒܚܫܒܢ ܗܘܠ ܠܝܢ ܚܬܪܓܡ. ܩܪܐ ܠܝ ܐܡܝܪܗ ܐܢܬ ܐܝܟܐ ܝܘܬ؟ ܐܡܝܪܝ ܓܘ ܡܕܪܣܐ. ܐܡܝܪܗ ܐܢܫܐ ܕܓܘ ܬܠܚܐ ܚܙܝ ܚܕ، ܗܝ ܥܕܢܐ ܐܚܢܢ ܣܝܥܬܐ ܐܝܬ ܗܘܐ ܠܗ ܚܕ ܒܝܬܐ، ܟܪܝ ܗܘܐ ܠܗ ܒܝܬ ܚܘܝܕܐ. ܟܪܝ ܕܒܝܩ ܗܘܐ، ܠܐ ܝܗܘܐ ܪܒܐ ܪܚܩܐ ܡܢ ܒܝܬܐ ܕܝܢ. ܐܝܬ ܓܡܥܝܬܢ ܟܘ ܕܐܟܘܢ ܬܡܐ ܐܝܬ ܗܘܐ ܠܗܘܢ ܚܕ ܬܠܬܐ ܐܘܬܓ̈ܐ، ܐܝܬ ܗܘܐ ܠܗܘܢ ܚܕ ܐܘܬܓ 60 70 ܓܢܝܗܝ ܐܢܫ̈ܐ ܓܘ ܓܘܗ. ܓܡܥܝܬܢ ܟܘ ܕܐܟܘܢ ܬܡܐ. ܟܐܢܐ ܐܢܐ ܚܫ ܠܝ ܠܕܗܘ ܥܠܘܠܐ ܕܝܗ، ܗܝ ܥܕܢܐ ܡܛܐ ܠܝ ܬܡܐ ܓܘ ܫܟܠܝ ܐܝܢܐ ܥܠܘܠܐ ܡܟܘܡܐ ܝܠܗ ܡܢ ܥܠܡܐ. ܝܥܢܝ ܐܚܪܢܐ ܐܘܪܚܐ ܠܝܬ، ܦܘܠܝܣ ܐܬܝܢܐ، ܟܠܝܐ ܝܢܐ ܬܡܐ، ܐܚܪܢܐ ܠܐ ܝܢܐ ܒܫܒܩܐ ܐܢܫ̈ܐ ܥܒܪܝ. ܐܢܐ ܙܐ ܐܬܘܡܒܝܠܝ ܡܘܫܟܚ ܠܝ ܚܕ ܕܘܟܐ ܡܘܟܠܝܐ ܠܝ، ܐܬܐ ܠܝ ܦܩܠܝ ܚܫ ܠܝ ܬܡܐ. ܡܛܐ ܠܝ ܩܡ ܬܪܥܐ، ܒܠܟܐ ܕܚܕ 3 4 ܡܬܪ̈ܐ ܚܕܟܡܐ ܪܚܩܐ ܝܢ ܗܘܐ. ܐܢܫ̈ܐ ܓܡܝܥ ܠܗܘܢ ܒܪܝܫܝ، ܐܬܐ ܠܗܘܢ ܚܕ ܒܚܕ، ܐܚܪܢܐ control ܡܝܕܐ ܦܠܛ ܠܗ، ܫܩܝܠܢ ܠܗܘܢ ܥܠ ܪܘܫܢܐ. ܫܩܝܠܐ ܥܒܪܢ ܓܘܝܗܝ، ܡܢ ܬܪܥܐ ܟܦ ܠܗܘܢ ܩܕ ܪܫܝ ܠܐ ܩܛܠ ܬܪܥܐ. ܐܝܢܐ ܐܚܪܢܐ ܥܒܪܝ ܓܘܝܗܝ ܓܘ ܫܟܠܝ ܥܠܡܐ ܡܘ ܬܢ، ܝܥܢܝ ܡܘ ܬܢ. ܝܥܢܝ ܚܕ ܝܠܐ ܙܥܘܪܐ ܙܐ ܐܚܪܢܐ ܠܐ ܡܨܬ ܗܘܐ ܡܬܬ ܗܘܐ ܠܗ ܬܡܐ ܓܘ ܕܗܘ ܒܝܬܐ. ܦܩܝ ܗܘܐ ܒܝܬܐ. ܘܚܟܝ ܕܡܠܝ ܗܘܐ. ܥܒܪܝ ܓܘܝܗܝ، ܟܐܢܐ ܐܝܬ ܠܗ ܫܘܪܐ ܠܝ ܗܡܙܘܡܐ ܘܙܐ ܐܢܐ ܓܢܐ ܚܕ ܚܣܝܬ ܕܐܝܬ ܗܘܐ ܠܝ، ܐܗܐ ܗܡܫܐ ܡܢܝ ܗܘܝܬܐ ܝܠܗ. ܐܢܐ ܗܝܟ ܥܕܢܐ ܩܐ ܐܢܫ̈ܐ ܩܘܠܐ ܠܐ ܝܗܒܢ. ܠܐ ܬܢܢ ܡܘ ܒܕ ܥܒܕܢ. ܐܚܟܝ ܒܬܢܢ ܩܕ ܒܬ ܡܝܬܝܢ ܫܘܚܠܦܐ ܠܕܗܘ ܡܢܕܝ ܕܩܕ ܝܠܗ ܐܕܝܐ ܒܪܚܫܐ ܩܬܘܟ. ܗܠܒܬ ܟܠܗ ܡܢܕܝܢ̈ܐ ܒܚܝܠܐ ܕܐܠܗܐ ܓܘܕܢ ܐܢܐ، ܣܒܒ ܐܝܬ ܠܝ ܗܝܡܢܘܬܐ. ܟܠ ܡܢܕܝ ܕܝܗܘܐ، ܐܝܬ ܗܘܐ ܚܕ ܕܣܬܐ ܕܚܕ ܡܬܐ ܗܬܡܢ ܐܬܢ ܫܡܗ ܫܡܝܥܬ ܗܘܐ ܪܒܐ، ܓܘܬܦܐ. ܡܝܟܐ ܕܦܠܝܛܐ ܝܢܐ ܐܒܗ̈ܐ ܕܝܢ. ܓܘܬܦܐ ܝܠܗ ܚܕ ܡܬܐ ܪܒܐ ܓܘܪܬܐ. ܝܥܢܝ ܟܐ ܡܨܢ ܬܢܢ ܚܕ ܡܢ ܕܐܢܝ ܡܬܘ̈ܬܐ ܟܡ ܓܘܪܐ، ܝܥܢܝ ܗܝ ܡܬܐ ܒܘܫ ܓܘܪܬܐ ܕܐܬܘܪ̈ܝܐ ܝܠܗ ܓܘ ܐܘܪܡܝ. ܐܗܐ ܐܝܬ ܠܗ ܙܘܕܐ ܡܢ، ܗܝ ܥܕܢܐ ܐܝܬ ܗܘܐ ܠܗ ܙܘܕܐ ܡܢ 700، 800 ܒܬܘ̈ܬܐ. ܐܝܬ ܡܢ ܕܐܢܝ ܒܠܟܐ ܙܘܕܐ ܡܢ 500، 600 ܐܬܘܪ̈ܝܐ ܗܘܘ. ܐܢܝ ܐܚܪ̈ܢܐ ܡܫܠܡܢ̈ܐ. ܕܟܬܘܪ ܘܝܠܣܘܢ ܩܐ ܕܐܢܝ ܥܓܙ ܗܘܐ. ܡܘ ܓܘܪ ܥܓܙ ܗܘܐ؟ ܐܢܝ ܐܝܬ ܗܘܐ ܠܗܘܢ ܚܕܐ ܐܪܚܘܬܐ ܥܒܝܕܐ ܗܘܐ ܟܣܠܗ. ܓܘ ܕܗܝ 60 70 ܓܢܝܗܝ ܐܢܫ̈ܐ ܒܕܒܩܐ ܗܘܐ. ܚܕ ܒܚܕ ܡܢܝܗܝ ܣܐ ܫܘܕܪܐ ܗܘܐ ܒܠܝܠܐ، ܡܢ ܕܐܢܝ ܣܘܐܩ ܡܘ ܝܠܗ أمنية، ܐܝܟ ܕܝܘܢ KBG، ܫܘܕܪܐ ܗܘܐ ܬܡܐ، ܥܒܝܪܐ ܗܘܐ ܓܘܝܗܝ، ܐܚܪܢܐ ܐܢܝ ܙܒܘܕܝ ܡܘ ܓܘ ܟܘܕܝ ܫܘܠܓܘܬܐ، ܟܘܕܝ ܩܠܐ، ܟܘܕܝ ܦܘܠܝܣ ܝܢܐ ܩܐ. ܟܪܟܘܪܐ ܟܠܝܡܘܢ، ܠܐ ܓܘܓܘܢ، ܚܕ ܐܢܫܐ ܠܐ ܦܠܛ، ܚܕ ܐܢܫܐ ܠܐ، ܠܒܐ ܕܝܠ̈ܐ ܙܥܘܪ̈ܐ ܒܟܬܬ̈ܐ ܡܘܦܩܝܐ ܬܡܐ. ܐܬܐ ܝܢܐ ܐܡܝܪܐ ܝܢܐ ܒܒܐ ܡܘ ܝܠܗ ܐܗܐ ܩܨܬ؟ ܐܡܝܪܐ ܝܢܐ ܐܟܐ ܩܐ ܕܝܢ ܬܘܢܝ ܝܢܐ ܩܕ ܐܟܐ ܐܝܬܢ ܚܕ ܥܕܢܐ ܓܡܥܬܐ ܕܪܩܘܒܠ ܕܡܠܟܐ. ܗܘ ܐܢܫܐ ܐܡܝܪܗ ܒܒܐ ܩܐ ܕܝܢ ܐܡܐ ܝܠܗ ܬܘܢܝܘ ܐܗܐ ܡܢܕܝ ܩܬܢ؟ ܟܘܕ ܝܠܗ ܬܘܢܝܘ ܩܐ ܣܘܐܩ ܩܐ ܕܝܢ ܫܘܕܪܐ ܠܗ ܠܐܟܐ؟ ܐܢܝ ܚܕ ܚܠܛܐ ܪܒܐ ܓܘܪܐ ܥܒܝܕܐ ܝܢܐ. ܐܟܐ ܒܚܙܝܐ ܝܘܚ ܐܪܚܘܬܐ ܕܝܠ̈ܐ ܙܥܘܪ̈ܐ ܝܠܗ، ܡܬܘ̈ܬܐ ܝܠܗ، ܒܟܬܬ̈ܐ ܣܘܝܬ̈ܐ ܒܟܠܦܬ̈ܐ. خلاصة ܛܠܝܒܐ ܦܘܚܠܐ ܡܢܝܗܝ ܘܚܫ ܗܘܐ، ܦܠܝܛ ܗܘܐ ܚܫ ܗܘܐ. ܐܝܢܐ ܗܪ ܐܝܐ ܥܠܬܐ ܒܝܠܗ ܩܕ ܒܕ ܓܘܬܦܐ ܒܚܕܪܘܢ ܠܓܒܐ ܕܝܝ. ܟܡ ܣܢܬܢ̈ܐ ܓܘ ܓܘܬܦܐ ܒܠܟܐ ܕܐܘܦ ܚܕ ܕܟܬܘܪ ܘܝܠܣܘܢ vote ܠܝܬ ܗܘܐ ܠܗ. ܠܐ ܐܚܟܝ ܐܢܝ 700، 800 ܓܢܬ̈ܐ ܩܕ ܗܘܝ ܗܘܘ ܙܘܕܐ ܡܢ 1000، 2000 ܦܪ̈ܨܘܦܐ، ܐܝܢܐ ܐܢܝ ܐܝܬ ܗܘܐ ܠܗܘܢ ܚܒܪ̈ܘܬܐ، ܐܢܝ ܐܝܬ ܗܘܐ ܠܗܘܢ ܚܙܡܢ̈ܐ، ܐܢܝ ܐܝܬ ܗܘܐ ܠܗܘܢ ܡܢܕܝ، ܐܢܝ ܙܐ ܡܘܥܒܕ ܠܗܘܢ ܩܬܝܗܝ ܩܕ ܩܐ ܕܝܝ vote ܥܒܕܝ ܗܘܘ. ܠܩܘܕܡܝܐ ܩܕ ܓܪܘܒܢܐ ܟܠ ܐܬܪܐ ܬܪܝ ܝܘܡܢ̈ܐ ܓܪܫܐ ܗܘܐ، ܬܡܐ ܠܐ ܝܗܘܐ electronic ܠܐܟܐ ܒܩܪܝܐ. ܬܪܝ ܝܘܡܢ̈ܐ ܒܓܪܫܐ ܗܘܐ ܗܠ ܡܛܝ ܗܘܐ ܡܢ ܡܬܘܬ̈ܐ، ܡܢ ܡܕܝܢܬ̈ܐ، vote ܩܕ ܣܒܒ ܐܚܢܢ ܐܬܘܪ̈ܝܐ ܒܙܝܟܐ ܝܘܚ ܗܘܐ ܐܚܪܢܐ. ܗܠ ܕܐܢܝ vote ܓܡܥܝ ܗܘܘ ܐܬܝ ܗܘܘ ܬܡܐ. ܟܠ vote ܐܬܝܐ ܝܢܐ ܫܒܘܩ ܡܢ ܚܕ ܡܬܐ. ܐܝ ܙܐ ܫܡܗ ܐܬܐ ܪܒܐ ܨܦܝܝ ܒܝܕܥܝܐ ܝܘܬ، ܣܠܡܣ. ܝܐ. ܚܘܣܪܒܐ ܕܣܠܡܣ. ܐܠܐ ܡܢ ܣܠܡܣ vote ܠܐ ܝܢܐ ܐܬܝ. ܓܪܓ ܣܦܪܚ. ܚܕ ܝܘܡܐ، ܬܪܝ ܝܘܡܢ̈ܐ، ܬܠܬܐ ܝܘܡܢ̈ܐ، ܐܪܒܥܐ ܝܘܡܢ̈ܐ، ܗܪ ܣܦܪܢ. ܐܢܐ ܫܡܝ ܠܐ ܝܢܐ ܡܕܘܝܐ. ܣܒܒ vote ܠܐ ܝܢܐ ܐܬܝ. ܚܕ ܝܘܡܐ ܐܢܐ ܫܩܠܝ ܬܠܝܦܘܢ ܥܒܕ ܠܝ، ܩܒܠܬܐ ܥܒܕ ܠܝ ܡܢ governor ܕܬܗܪܢ ܩܕ ܩܡܘܕܝ ܡܘܟܠܝܘܬܘܢ ܐܗܐ ܡܢܕܝ، ܩܡܘܕܝ، ܒܪܫ ܡܘܕܝ ܡܘܟܠܝܘܬܘܢ؟ ܒܠܐ ܗܝ ܬܡܐ ܕܟܬܘܪ ܘܝܠܣܘܢ ܪܒܐ vote ܐܝܬ ܠܗ، ܒܥܝܐ ܝܘܚ ܐܚܬܢ ܚܛܪܓܡ ܗܘܚ. ܐܡܝܪܝ ܐܚܘܢܝ، ܣܠܡܣ ܐܝ ܡܬܐ ܕܚܘܣܪܒܐ، ܐܢܐ ܒܝܕܥܝܢ ܟܡܐ vote ܐܝܬ ܠܗ، ܒܝܕܥܝܢ ܟܡܐ ܚܝܫܐ ܝܢܐ. ܡܢ ܕܐܢܝ vote ܒܠܟܐ ܕ70 ܓܘ 100 ܕܟܬܘܪ ܘܝܠܣܘܢ ܝܗܘܐ، ܣܒܒ ܐܘܢ ܐܝܬ ܗܘܐ ܠܗ ܕܘܣܬ̈ܐ ܚܒܪ̈ܘܬܐ ܓܘ ܬܡܢܝܐ ܫܢ̈ܐ parliament ܗܘܐ ܓܘܗ. ܐܡܝܪܝ ܩܕ 142، 43 ܕܢܐ ܐܢܐ ܐܝܬ ܗܘܐ ܠܝ. ܚܕܐ ܚܕܐ ܒܟܬܐ ܐܝܬ ܗܘܐ ܒܫܡܐ ܓܢܬ ܓܐܟܘ، ܐܝ ܙܐ ܐܝܬ ܗܘܐ ܠܗ ܚܕ 100 ܘܕܫܡܐ ܓܢܐ. ܐܡܝܪܝ ܚܙܝܡܘܢ، ܟܠ ܓܡܥ ܕܐܢܝ ܒܚܝܠܐ ܒܬ ܡܛܐ ܠ500 ܓܢܬ̈ܐ. ܩܐ ܒܘܬ ܗܕܐ ܐܡܝܪܝ ܐܢܐ ܟܠܗ ܐܢܝ vote ܕܝܝ، ܕܐܝܐ ܕܘܟܐ ܝܗܒܢ ܩܐ ܕܟܬܘܪ ܘܝܠܣܘܢ ܩܕ ܚܝܠܘܟܘܢ ܪܗܬ ܗܘܝ. ܩܪܝܡܘܢ ܠܗ ܡܫܡܐ ܕܝܗ. ܙܘܡܐ ܠܗ ܚܕ ܓܡܥܬܐ ܥܒܝܕ ܠܝ، ܕܟܬܘܪ ܘܝܠܣܘܢ ܙܐ ܐܬܝܐ ܗܘܐ ܬܡܐ، ܐܢܐ ܙܐ ܐܬܝܐ ܗܘܐ ܬܡܐ. ܚܠܨ ܐܗܐ ܩܨܬ ܦܬܚ ܠܗ ܗܕܟܐ ܒܢܝܣܢ. ܕܟܬܘܪ ܘܝܠܣܘܢ ܐܡܝܪܗ، ܝܩܝܪܐ governor، ܐܝܬܠܢ ܚܕ ܟܬܪܐ ܐܚܪܢܐ. ܡܘܕܝ ܝܠܗ؟ ܐܡܝܪܗ، ܐܚܢܢ ܐܝܬܠܢ ܒܙܝܟܐ ܝܢܐ ܐܬܘܪ̈ܝܐ ܕܐܘܪܡܝ، ܒܙܝܟܐ ܝܢܐ ܓܘ ܟܠ ܐܬܪܐ، ܒܣ ܫܘܦܝܪ̈ܐ ܝܢܐ، ܛܪܝܢܐ ܝܢܐ، ܠܐ ܡܕܥܝܐ، ܦܠܚ̈ܐ ܝܢܐ، ܠܐ ܡܕܥܝܐ ܡܘܕܝ ܝܢܐ، ܐܢܝ vote ܥܒܝܕܐ ܝܢܐ، ܚܝܫܐ ܝܢܐ ܓܘ ܣܢܕܘܩܐ ܕܓܢܝܗܝ vote ܥܒܝܕܐ ܝܢܐ ܒܫܡܐ ܕܝܝ. ܐܢܝ ܓܪܓ ܩܪܝ ܠܗܘܢ. ܗܝ ܥܕܢܐ ܩܢܘܢܐ ܝܗܘܐ ܩܕ أقليات، ܝܥܢܝ ܚܣܝܪܘܝܬ̈ܐ، ܐܚܟܝ ܐܬܘܪܝܐ ܩܐ ܐܬܘܪܝܐ ܟܐ ܡܨ vote ܥܒܕ. ܠܐ ܡܨ ܐܪܡܢܝܐ ܩܐ ܐܬܘܪܝܐ vote ܥܒܕ. ܝܢ ܐܬܘܪܝܐ ܩܐ ܐܪܡܢܝܐ ܠܐ ܡܨ vote ܥܒܕ. ܝܢ ܩܐ ܡܫܠܡܢܐ. ܐܡܝܪܗ ܐܝܬܠܢ ܪܒܐ ܣܢܕܘܩ̈ܐ ܠܐܟܐ ܓܘ ܬܗܪܢ، ܐܝܬܠܢ ܬܡܐ ܓܪܓ ܟܠ ܦܬܚܝ ܚܙܚ ܟܡܐ ܕܢܐ ܡܢ ܕܝܝ ܗܕܟܐ ܡܢܕܝܢ̈ܐ ܥܒܝܕܐ ܡܘܬܒܐ ܝܢܐ ܠܡܪܙܐ ܠܐ ܝܢܐ ܩܪܝܐ. ܐܢܐ ܚܕ ܡܢ ܢܝܣܢ ܚܕ ܡܢܕܝ ܣܩܠܗ ܥܠ ܡܘܚܝ. ܚܕ ܡܢ ܗܕܡ̈ܐ ܣܝܥܬ ܣܦܪܝܬܐ ܕܝܢ ܪܒܐ ܫܪܝܪܐ ܣܝܥܬ ܣܦܪܝܬܐ ܗܕܡܐ ܝܗܘܐ، ܡܢܕܪܫ ܐܢܝ ܟܠ ܫܡܢ̈ܐ ܐܢܐ ܒܬ ܡܕܟܪܢ ܠܗܘܢ ܐܢܬ ܒܝܕܥܝܐ ܝܘܬ، ܝܗܘܐ ܓܢܪܠ ܦܝܠܝܦ ܒܝܬ ܐܘܫܥܢܐ. ܐܘܐ ܝܗܘܐ ܓܢܪܠ ܕܬܢܟ̈ܐ. ܩܐ ܒܘܬ ܗܕܐ ܟܐ ܐܙܠ ܗܘܐ ܠܪܒܐ ܡܢ ܡܕܝܢܬ̈ܐ. ܐܡܝܪܝ ܒܝܕܥܝܐ ܝܬܘܢ ܡܘ، ܓܢܪܠ ܦܝܠܝܦ ܐܡܝܪܝ ܐܘܐ ܩܘܫܘܢܝܐ ܪܒܐ ܟܐ ܡܚܒܝ ܠܗ. ܐܝܢܐ ܩܘܫܘܢܝܐ vote ܠܐ ܡܨܝ ܥܒܕܝ. ܐܝܢܐ ܐܢܝ ܩܐ ܐܢܫ̈ܐ ܓܢܝܗܝ ܬܘܢܝܐ ܝܢܐ، ܩܐ ܒܒܝܗܝ ܝܡܝܗܝ، ܩܐ ܚܙܡܢܝܗܝ، ܩܕ ܣܝܡܘܢ ܗܒܠܘܢ vote ܩܐ ܗܘܡܪ ܐܫܘܪܝܢ، ܣܒܒ ܐܗܐ ܝܠܗ ܕܘܣ ܩܘܪܒܐ ܕܓܢܪܠ ܦܝܠܝܦ ܒܝܬ ܐܘܫܥܢܐ. ܐܡܝܪܝ ܐܝܓܗ ܗܕܟܐ ܝܠܗ، ܐܝܬܢ ܪܒܐ ܕܘܟܢ̈ܐ، مثلا ܟܡܐ ܓܘ ܡܫܗܕ ܐܝܬܠܢ، ܓܘ ܐܨܦܗܐܢ ܐܝܬܠܢ، ܓܘ ܫܝܪܐܙ ܐܝܬܠܢ، ܓܘ ܠܐ ܡܕܥܝܐ ܡܘܕܝ ܐܝܬܠܢ، ܓܪܓ ܟܠܗ ܣܢܕܘܩ̈ܐ ܬܡܐ ܓܪܓ ܦܬܚܝ. ܐܗܐ governor ܟܠܝܠܗ ܗܕܟܐ ܓܘ ܫܟܠܐ ܒܕܐܗܐ ܣܢܕܘܪܐ ܩܐ ܕܟܬܘܪ ܘܝܠܣܘܢ ܒܝܬ ܡܢܨܘܪ. ܐܡܝܪܗ ܡܝܩܪܐ ܕܟܬܘܪ، ܐܢܬ ܠܐ ܝܘܚ ܥܐܕܐ ܓܪܘܫ. ܐܡܝܪܗ ܡܘ ܝܠܗ، ܐܚܢܢ ܚܕ ܐܡܪܝܟܝܐ ܬܢܝ ܟܘܬܝܐ ܕܛܘܠ ܦܬܚܐ ܝܘܬ. ܐܡܝܪܗ ܐܢܝ ܡܘ ܝܢܐ ܐܢܫ̈ܐ ܡܘܬܒܪ̈ܢܐ، ܐܘ ܒܙܐ ܗܕܟܐ ܒܬܢܝ، ܟܘܬ ܒܥܬ ܚܕ ܡܢܕܝ ܐܚܪܢܐ ܬܢܝ، ܕܗܘ ܐܚܪܢܐ ܚܕ ܡܢܕܝ ܐܚܪܢܐ ܬܢܝ. ܐܢܝ ܦܪ̈ܫܝܬܐ ܕܝܢ ܠܐ ܐܬܪܐ ܦܐܫ ܒܘܬ ܚܛܪ ܚܕ ܩܝܘܡܐ ܕܝܘܟܘܢ ܠܐ ܗܘܝܐ. خلاصة، ܐܡܝܪܗ ܩܕ ܒܝܢ ܐܬܝܐ ܟܘܬ ܒܪܫ ܐܬܝܐ ܝܢܐ ܟܣܠܝ، ܒܘܬ ܒܩܪܝ ܠܗܘܢ. ܝܘܡܐ ܩܕܡܝܐ ܓܘ مجلس، ܐܝܟ ܩܢܘܢ ܟܠ ܕܘܟܐ ܒܚܫܒܢ ܓܘ ܪܘܣܝܐ ܓܪܓ ܗܕܟܐ ܗܘܐ، ܩܕ ܩܝܘܡܐ ܥܕܢܐ ܕܝܠܗ ܦܝܫܐ ܦܪܝܫܐ، ܒܐܬܝܐ ܝܠܗ ܓܘ مجلس، ܓܪܓ ܒܘܬ ܥܒܕܝ ܩܬܗ، ܩܕ ܒܢܝ̈ مجلس ܬܢܝ ܥܠ ܕܐܗܐ ܐܢܫܐ ܗܝܟ ܚܕ ܫܟܝܬܐ ܠܝܬ. ܐܬܐ ܠܗܘܢ ܫܡܐ ܕܝܗ ܥܕܢܐ ܐܬܐ ܠܗ، ܫܩܠ ܚܕ ܡܫܠܒܐ ܩܕ ܐܨܠܢ ܠܐ ܝܕܥܢ ܘܠܐ ܡܢܝ ܝܠܗ. ܚܕ ܐܢܫܐ، ܚܕ ܓܘܢܩܐ ܓܝܠܐ ܝܗܘܐ، ܐܡܝܪܗ ܩܕ ܐܢܐ ܐܝܬ ܠܝ ܕܪܩܘܒܠ ܕܐܗܐ ܡܢܕܝ ܝܘܢ ܗܘܡܘܪ ܓܪܓ ܠܐ ܗܘܐ. ܩܡܘ؟ ܐܡܝܪܗ ܣܒܒ ܐܢܫ̈ܐ ܕܝܗ ܫܟܝܐ ܝܢܐ ܩܕ ܒܘܬ ܕܝܗ ܠܐ ܝܢܐ ܩܪܝܐ. خلاصة رئيس مجلس ܬܘܕܝ ܠܗ ܚܕ ܡܢܕܝ، ܐܢܐ ܬܘܕܝ ܠܝ، ܐܗܐ ܓܪܫ ܠܗ ܡܢܕܝ ܠܒܪܐ، ܗܘ ܚܒܪܐ. ܡܢ ܒܬܪ ܗܕܐ ܗܘܐ ܠܢ ܐܢ ܚܒܪ̈ܘܬܐ ܟܡ ܩܘܪܒܐ، ܘܚܕ ܡܢܕܝ ܪܒܐ ܨܦܝܝ ܩܕ ܬܢܚ، ܐܘܐ ܝܗܘܐ ܚܕ ܐܢܫܐ ܐܝܬ ܗܘܐ ܠܗ 700 800 ܡܬܘ̈ܬܐ ܓܘܪ̈ܐ. ܐܝܬ ܗܘܐ ܓܘܗ ܡܥܕܢܐ ܕܩܘܪܩܘܫܘܡ ܘܗܕܟܐ ܡܢܕܝܢ̈ܐ، ܟܐ ܙܒܢ ܗܘܐ ܠܗܘܢ، ܬܙܪܘܬܐ ܐܝܬ ܗܘܐ ܠܗ، ܟܐ ܙܒܢ ܗܘܐ ܠܗ، ܙܪܘܬܐ ܕܝܗ ܪܒܐ ܙܕܝܒܢܬܐ ܗܘܐ. ܩܐ ܒܘܬ ܗܕܐ، ܐܘܐ ܝܗܘܐ ܚܕ ܡܢ multi-millionaire ܕܐܝܪܢ. ܩܐ ܕܝܝ ܐܡܝܪܗ ܩܕ ܐܬܐ ܠܗ ܟܣܠܝ ܐܡܝܪܗ ܦܚܠܝܬܐ ܐܢܐ ܠܐ ܝܘܢ، ܐܢܐ ܩܐ ܕܝܘܟ ܠܐ ܝܕܥܢ، ܐܢܐ ܠܐ ܝܕܥܢ ܐܢܬ ܡܘ ܥܒܝܕܬ، ܠܐ ܝܕܥܢ ܡܘܕܝ ܝܘܬ، ܐܚܟܝ ܒܕ دكتور ܘܝܠܣܘܢ ܐܬܐ ܠܗ ܩܐ ܕܝܝ، ܐܬܘܢܝ، ܐܢܬ ܓܘ ܕܪܩܘܒܠܝܘܬܐ ܒܘܬ، ܐܢܐ ܙܐ مجبور ܗܘܐ ܠܝ ܒܘܬ ܚܛܪ ܕܝܗ ܥܒܕܢ ܠܗ ܐܗܐ ܫܘܠܐ. ܚܪܬܐ ܐܢܐ ܐܚܪܢܐ ܗܘܐ ܠܝ ܪܘܫܡܐܝܬ ܩܝܘܡܐ، ܟܪܬܝ ܦܝܫ ܠܗ ܡܘܣܡܢܐ. ܒܝ ܟܪܬܐ ܕܝܝ ܚܕ ܡܢܕܝ ܪܒܐ ܫܢܘܙܝܝܐ ܗܘܝܐ ܠܗ ܓܘ ܟܪܬܐ ܕمجلس. ܩܝܘܡܐ ܕܝܢ ܗܠ ܕܗܝ ܥܕܢܐ، ܪܒܝ ܘܝܠܝܡ ܐܒܪܗܡܝ ܝܗܘܐ ܩܕܡܝܐ، ܚܪܬܐ ܗܘܐ ܠܗ دكتور ܘܝܠܣܘܢ ܬܪܝ ܕܪ̈ܐ، ܟܣܝ ܗܘܐ ܩܝܘܡܐ ܕܐܬܘܪ̈ܝܐ ܘܟܠܕܝ̈ܐ ܕܐܝܪܢ. ܐܢܐ ܠܐ ܝܘܢ ܐܡܝܪܐ ܗܝܟ ܡܢܕܝ ܩܬܝ ܡܘ ܥܒܕܝ ܗܘܘ ܡܘ ܠܐ ܥܒܕܝ ܗܘܘ، ܟܪܬܝ ܡܘܟ ܒܨܡܢ، ܐܢܐ ܒܚܫܒܐ ܒܬ ܒܨܡܢ ܠܗ ܐܚܪܢܐ، ܟܪܬܝ ܥܕܢܐ ܐܬܐ ܠܗ، ܟܬܝܒܐ ܗܘܐ ܩܕ ܩܝܘܡܐ ܕܐܬܘܪ̈ܝܐ ܕܐܝܪܢ. ܝܥܢܝ ܟܠܕܢܝ̈ܐ ܙܐ ܒܚܒܫܐ ܓܘ ܐܬܘܪ̈ܝܐ. ܓܘ مجلس ܦܪܢ، ܚܪܬܐ ܗܘ ܡܢܕܝ ܣܘܕܢܐ ܓܘ مجلس ܝܗܘܐ، ܐܚܢܢ ܐܪܒܥܐ ܓܢܝܗܝ ܕܩܝܘܡܐ ܕܚܣܝܪܘܝܬ̈ܐ ܝܘܚ، ܩܝܘܡܐ ܕminority، أقليات. ܐܪܒܥܐ ܓܢܬ̈ܐ. ܬܪܝ ܐܪ̈ܡܢܝܐ، ܚܕ ܝܗܘܕܝܐ، ܚܕ ܙܪܕܘܫܬܝܐ، ܒܕܝܢ ܚܡܫܐ ܒܥܝ ܝܘܚ. ܐܢܐ ܙܐ ܐܬܘܪܝܐ. ܦܠ ܗܘܐ ܐܬܪܐ ܓܘ ܐܘܚܕܢ̈ܐ ܐܘܚܕܢ̈ܐ، ܟܠ ܓܡܥܝܬ̈ܐ ܕܩܕ ܝܢܐ ܗܘܝܐ ܝܢ ܡܢܕܝܢ̈ܐ ܕܩܕ ܝܢܐ ܩܘܘܡܐ، ܩܝܘܡܐ ܕܝܗ ܐܝܬ ܠܗܘܢ ܚܕ ܬܓܒܪܢܐ، ܚܕ ܡܢܝܗܝ ܟܐ ܦܪܫܝ ܗܘܘ ܠܗ ܬܓܒܪܢܐ. ܐܘܢ ܟܐ ܡܚܒܪ ܗܘܐ ܩܐ ܕܐܢܝ ܡܘ ܗܘܝܐ ܝܠܗ ܓܘ، مثلا ܚܫܘ ܡܠܟܐ ܒܪܚܫܐ ܠܦܠܢ ܕܘܟܐ. ܠܡܕܝܐ ܦܠܢ ܟܣ ܒܐܬܝܐ ܝܠܗ ܩܐ ܚܙܝܬܐ ܕܡܠܟܐ. ܐܢܝ ܡܢܕܝܢ̈ܐ ܩܕ ܐܚܢܢ ܓܪܓ ܫܪܟܚ ܗܘܐ ܓܘܗ. ܩܝܘܡܐ ܕܐܙܪܒܝܓܢ، ܐܢܐ ܡܘܟܣܝܡ ܗܘܐ ܣܒܒ ܐܚܢܢ ܕܝܢ ܓܘ ܟܠ ܕܘܟܐ ܗܘܐ، ܐܢܝ ܐܚܪ̈ܢܐ ܟܐ ܬܪܝ ܗܣܢܝ ܝܗܘܐ. ܒܠܟܐ ܝܗܘܕܝ̈ܐ ܠܐ ܐܢܝ ܙܐ ܐܝܟ ܕܝܢ ܝܗܘܐ، ܐܝܢܐ ܙܪܕܘܫܬܝ̈ܐ ܒܣ ܣܗܡܐ ܙܘܕܐ ܕܝܗ ܝܗܘܐ ܓܘ ܩܢܛܪܘܢ ܕܐܬܪܐ. ܐܪ̈ܡܢܝܐ ܝܗܘܐ ܬܪܝ ܣܗܡ̈ܐ، ܚܕ ܐܪ̈ܡܢܝܐ ܕجنوب، ܚܕ ܐܪ̈ܡܢܝܐ ܕܬܝܡܢܐ، ܐܪ̈ܡܢܝܐ ܕܓܪܒܝܐ، ܬܪܝ ܩܝܘܡ̈ܐ ܐܝܬ ܗܘܐ ܠܗܘܢ ܣܒܒ ܡܢܝܢܐ ܕܝܗ ܐܢ ܡܢ ܬܪܝ ܡܣܟ ܗܘܐ ܠܗ ܬܪܝ ܦܪܫܝ ܗܘܐ. ܐܚܢܢ ܓܘ ܕܐܢܝ ܓܡܥܝܬ̈ܐ ܕܡܕܝܢܬ̈ܐ، ܩܝܘܡ̈ܐ ܕܡܕܝܢܬ̈ܐ، ܗܕܡ̈ܐ ܕܝܗ ܝܘܚ ܗܘܐ، ܓܪܓ ܡܫܬܘܚ ܗܘܐ ܓܘ ܚܕ ܥܕܢܐ ܡܢ ܕܐܢܝ، ܠܐ ܝܗܘܐ ܓܪܓ ܡܫܬܘܚ ܗܘܐ، ܐܝܢܐ ܟܐ ܡܨܚ ܗܘܐ ܡܫܬܘܚ. ܐܢܐ ܚܫܒܢ ܐܦܢ ܕܐܬܘܪ̈ܝܐ ܕܝܢ ܒܙܝܩܐ ܗܘܐ ܓܘ ܬܠܬܐ ܐܪܒܥܐ ܐܘܚܕܢ̈ܐ ܓܘ ܐܝܪܢ. مثلا ܚܫܘ ܟܪܡܢܫܐ ܐܝܬ ܗܘܐ ܠܗ، ܗܡܕܢ ܟܪܡܢܫܐ ܐܝܬ ܗܘܐ ܠܗ ܐܬܘܪ̈ܝܐ. ܥܒܕܢ ܐܝܬ ܗܘܐ ܠܗ ܐܬܘܪ̈ܝܐ، ܫܝܪܐܙ ܐܝܬ ܗܘܐ ܠܗ ܐܬܘܪ̈ܝܐ. ܐܝܢܐ ܡܢܝܢܐ ܕܝܗ ܪܒܐ ܒܨܘܪܐ ܗܘܐ، ܩܐ ܒܘܬ ܗܕܐ ܐܢܐ ܦܪܝܫܝ ܐܙܪܒܝܓܢ، ܝܥܢܝ ܐܘܪܡܝ. ܐܘܪܡܝ، ܣܠܡܣ، ܓܘܪܘ، ܫܘܠܝ، ܫܘܠܝ. ܬܓܒܪܢܐ ܕܝܢ ܚܕ ܐܢܫܐ ܗܘܐ ܒܫܡܐ ܕܡܘܣܘܝ ܡܟܘܝ. ܐܗܐ ܒܢܝ̈ ܡܟܘ ܗܘܐ، ܐܝܟ ܕܬܢܝ ܫܡܗ ܒܘܬ ܡܐ ܝܠܗ. ܡܟܘ ܚܕ ܡܕܝܢܬܐ ܗܘܐ ܠܢܗܪܐ ܕܐܪܣ ܓܘ ܐܙܪܒܝܓܢ. ܐܝܬ ܐܢܝ ܓܘ ܥܕܢܐ ܕܦܠܫܐ ܩܕܡܝܐ، ܣܪܒܙ̈ܐ ܕܝܢ ܐܬܘܪ̈ܝܐ، ܐܘ ܦܛܪܘܣ ܕܐܢܝ ܐܚܪ̈ܢܐ، ܗܘܝܐ ܝܢܐ ܪܒܐ ܓܗ̈ܐ ܡܢ ܕܐܢܝ، ܐܘ ܗܘܐ ܠܗ ܚܢܐ ܓܘܪܐ ܕܝܗ، ܒܒܗ ܣܒܘܢܗ ܡܘܕܝ، ܦܠܝܫܐ ܝܢܐ ܡܢ ܕܐܢܝ، ܡܚܝܐ ܝܢܐ ܠܡܛܝ، خلاصة ܪܒܐ. ܠܐ ܒܣܝܡܬܐ ܕܚܪܬܐ ܐܝܬ ܗܘܐ ܠܗܘܢ ܡܢ ܐܬܘܪܝܘܬܐ. ܐܝܢܐ ܐܚܪܢܐ ܟܠ ܡܢܕܝ ܕܝܗܘܐ ܩܝܘܡܐ، ܓܪܓ ܥܒܕ ܗܘܐ ܗܘ ܡܢܕܝ ܕܩܢܘܢ ܝܠܗ. ܚܕ ܝܘܡܐ ܓܘ ܫܢܬܐ ܕ77، 1977، ܚܫ ܠܝ ܩܝܕܢ ܬܐ ܠمجلس، ܥܒܪܢ ܬܒܠܢ ܟܠ ܚܕ ܠܟܘܪܣܝܗ. ܐܝܬ ܐܢܫ̈ܐ ܥܕܢܐ ܕܝܠܗ ܒܬܝܒܐ ܚܘܒ ܫܒܘܩܐ ܕܚܒܪ̈ܘܬܘܟ ܠܐ ܒܕܡ ܡܘܝܢܐ ܩܐ ܕܐܟܐ ܫܠܡܐ، ܩܐ ܕܐܘܐ ܚܕ ܐܝܕܐ، ܩܐ ܕܐܘܐ ܚܕ. ܐܢܐ ܩܕܡܬܐ ܚܫ ܠܝ ܚܕ ܚܒܪܐ ܐܝܬ ܗܘܐ ܠܝ ܪܒܐ ܩܘܪܒܐ ܐܠܝ، ܝܗܘܐ ܩܝܘܡܐ ܕܝܗܘܕܝ̈ܐ ܕܟܪܡܫ. ܐܢܝ ܬܠܬܐ ܩܝܘܡ̈ܐ ܐܝܬ ܗܘܐ ܠܢ ܓܘ ܐܘܪܡܝ، ܩܕܡܬܐ ܩܐ ܕܐܢܝ، ܐܚܪܢܐ ܡܕܝܢܬܢ ܝܗܘܐ، ܓܘ ܫܟܠܝ ܗܝܟ ܚܕ ܡܢܕܝ ܠܝܬ. ܚܫ ܠܝ ܚܘܝ ܓܘ ܫܟܠܝ ܠܝܬ. ܐܪܕܒܝܠ ܠܝܬ، ܬܘܪܘܙ ܠܝܬ، ܐܪܚܝܠ ܠܝܬ، ܐܣ ܚܕ ܐܢܫܐ ܡܢ ܐܙܪܒܝܓܢ ܠܝܬ. ܐܝܬ ܗܘܐ ܠܢ ܚܕ ܬܓܒܪܢܐ، ܩܕ ܐܘܐ، ܐܝܟ ܕܬܢܚ، ܡܢ ܓܒܐ ܓܘ مجلس ܐܘܢ ܟܠܝ ܠܬܡܐ ܩܝܘܡܐ ܚܕ ܡܢܕܝ ܒܛܠܒܐ ܠܗ، ܐܠܒܪ ܒܪܚܛܐ ܠܡܕܝ. ܐܢܐ ܐܝܕܝ ܩܐ ܕܝܗ إشارة ܥܒܕ ܠܝ ܒܐܝܕܝ. ܫܘܕܪ ܚܕ ܐܢܫܐ ܟܣܠܝ، ܐܢܐ note ܟܬܒ ܠܝ ܥܠ ܘܪܩܐ، ܩܕ ܩܝܘܡܐ ܕܐܙܪܒܝܓܢ ܠܐ ܝܘܢ ܒܚܙܝܐ ܐܝܟܐ ܝܢܐ. ܓܘ note ܟܬܒ ܠܗ ܩܬܝ ܓܘܘܒܐ، ܡܓܠܬ ܠܘܟ ܚܒܪܐ، ܩܘܕܡܐ ܡܠܟܐ ܒܪܚܫܐ ܝܠܗ ܠܐܘܪܡܝ. ܝܠܐ ܐܢܐ ܥܕܢܐ ܕܗܕܟܐ ܬܘܢܝ ܒܬܢ ܚܕ ܘܕܪܐ ܡܝܐ ܩܝܪܐ ܕܪܝ ܠܗܘܢ ܒܪܫܝ. ܐܕܝܐ ܚܘܝܬ ܠܗ ܩܐ ܕܝܝ ܠܐ ܝܠܗ ܡܘܚܒܪܐ. ܗܘܦ، ܐܢܐ ܒܝܕܥܝܐ ܝܘܢ ܕܐܟܝ ܗܘܝܬܐ ܝܠܗ. ܚܘܫ ܠܐ ܝܠܗ ܒܬ ܗܘܝ ܟܪܣܛܝܢ̈ܐ ܡܢ ܐܬܘܪ̈ܝܐ. ܥܒܝܕܘ ܠܗ ܗܘ ܡܢܕܝ، ܐܝܢܐ ܗܘ ܐܝܐ خيانة ܓܪܓ ܠܐ ܥܒܕ ܗܘܐ ܠܗ ܗܘ ܐܢܫܐ ܩܐ ܕܝܝ. ܡܢܕܝ note ܟܬܒ ܠܝ ܩܬܗ ܚܕ ܕܩܝܩܐ ܟܐ ܡܨܬ ܦܠܛܬ ܠܒܕܪ، ܐܢܐ ܟܡ ܠܝ ܦܠܛ ܠܝ، ܐܬܐ ܠܬܡܐ ܐܡܪܝ، ܐܝܡܢ ܥܕܢܐ ܒܪܚܫܐ ܝܠܗ؟ ܐܡܪܝ ܩܝܕܡ ܬܡܢ ܣܥܬ̈ܐ، 10 ܚܕ ܡܢܕܝ. ܐܢܐ ܩܐ ܕܝܝ ܠܐ ܝܢܐ ܬܘܢܝܐ، ܐܡܪܝ ܡܢ ܐܝܐ ܠܐ ܝܠܗ ܒܐܝܕܐ ܕܝܝ ܐܚܪܢܐ، ܠܐ ܝܠܗ ܬܘܢܝܐ ܬܓܒܪܢܐ ܐܚܘܢܝ. ܐܡܪܝ، ܐܢܝ ܒܬ ܐܙܠܝ ܓܘ airport، ܩܒܠܝ ܒܫܝܢܐ ܡܠܟܐ ܕܘܙ ܝܠܗ؟ ܐܡܪܝ ܗܐ. ܐܡܪܝ ܡܘ ܓܘܠܐ ܒܠܒܫܐ ܝܢܐ ܬܡܐ؟ ܐܘܐ ܐܡܪܗ ܐܢܝ ܓܘܠܐ ܕtuxedo، frock. ܚܕ ܫܠܘܐ ܙܘܠܝ ܙܘܠܝ ܘܒܬܪ ܚܨܗ ܐܝܬ ܗܘܐ ܠܗ ܚܕ ܐܝܟ ܬܘܦܪܐ. ܐܢܐ ܠܝܬ ܗܘܐ ܠܝ ܡܢܕܝ. ܣܒܒ ܠܐ ܝܗܘܐ ܗܘܝܬܐ ܩܐ ܕܝܝ ܩܕ ܐܢܐ ܚܕ ܐܙܠܢ ܚܕ ܕܣܬ ܓܘܠܝ ܫܩܠܢ ܗܘܐ. ܝܠܐ ܬܘܚܡܢܝ ܐܡܪܝ ܐܗܐ، ܡܘܝܐ. ܐܗܐ ܐܡܪܝ ܕܝܠܝ ܡܘܒܬܕܐ. ܣܒܒ ܣܓܝܢܝܢ ܐܪܡܢܝܐ ܝܗܘܐ، ܐܘܐ جنوبي ܝܗܘܐ، ܐܘܐ ܝܗܘܐ 20 ܫܢ̈ܐ ܝܗܘܐ ܩܝܘܡܐ. ܐܡܪܝ ܐܕܝܐ ܩܐ ܣܒܒ ܬܢܝܢ حتماً ܐܘܐ ܐܝܬ ܠܗ. ܓܘ ܫܟܠܝ ܐܚܪܢܐ ܣܒܒ ܙܐ ܬܡܐ ܠܝܬ. ܚܫ ܠܝ ܬܒ ܠܝ ܚܕ ܕܩܝܩܐ ܟܣ ܝܘܣܦ ܟܘܗܢ ܠܐܟܐ ܐܕܝܐ ܒܬ ܚܪ ܩܝܘܡܐ ܕܝܗܘܕܝ̈ܐ ܕܟܪܡܫ. ܚܫ ܠܝ ܬܒ ܠܝ ܟܣܠܗ، ܐܡܪܝ ܝܘܣܦ ܐܢܬ ܐܝܬ ܠܘܟ ܡܢܕܝ، jacket ܐܝܬ ܠܘܟ؟ ܐܡܪܝ ܗܐ. ܒܥܝܐ ܝܘܬ؟ ܐܡܪܝ ܗܐ. ܐܡܪܝ ܟܘܕ ܡܠܟܐ ܒܪܚܫܐ ܝܠܗ ܬܡܐ، ܐܢܐ ܠܝܬ ܠܝ jacket. ܐܡܪܝ ܟܘܕ ܩܘܦܠܘܛ، ܗܠ ܐܕܝܐ ܩܘܦܠܘܛ. ܚܫܢ ܗܘ ܐܢܫܐ، ܗܘ ܩܕ ܗܡܙܘܡܐ ܒܘܬ ܕܝܗ، messenger ܬܡܐ، ܩܬܗ ܬܘܢܝ ܠܗ ܐܡܪܢ ܩܕ ܩܐ speaker ܕمجلس، ܬܢܝ ܩܕ ܬܓܒܪܢ ܕمجلس، ܬܢܝ ܩܕ ܐܚܢܢ، ܐܢܐ ܒܬ ܐܙܠܢ ܠܐܘܪܡܝ، ܒܫܩܠܐ ܝܘܢ leave، ܐܝܢܐ ܝܘܣܦ ܙܐ ܒܐܬܝܐ ܝܠܗ ܡܢܝ ܣܒܒ ܐܢܐ jacket ܠܝܬ ܠܝ، ܐܘܐ ܐܝܬ ܠܗ. ܚܫܢ ܒܝܬܐ، ܐܗܐ ܚܕ jacket ܡܘܝܐ ܠܝ ܓܘ ܚܕ، ܐܝܟ ܬܢܚ، ܟܝܣܬܐ ܓܘ ܚܕ نايلون، ܝܗܒܐ ܠܗ ܩܬܝ، ܐܢܐ ܙܐ ܠܐ ܝܘܢ ܬܚܡܘܢܐ ܐܚܪܢܐ ܡܘ ܝܠܗ، ܫܩܠܝ ܡܘܬܒ ܠܝ ܓܘ، ܚܫ ܠܝ. ܚܫ ܠܝ ܒܝܬܐ ܡܛܐ ܠܝ، ܚܕ ܟܡܕܢ ܙܥܘܪܬܐ ܬܘܪܨ ܠܝ، ܚܪܬܐ ܣܘܙܝ ܚܫܬܐ ܗܘܐ، ܚܢܝܡܝ ܚܫܬܐ ܗܘܐ ܠمدرسة، ܚܕ note ܡܘܬܝ ܠܝ ܩܬܗ، ܟܘܕܡ ܡܠܟܐ ܒܪܚܫܐ ܝܠܗ ܐܘܪܡܝ، ܐܢܐ ܙܐ ܒܪܚܫܢ ܐܘܪܡܝ، ܟܘܕܡ ܒܩܪܢ ܠܟ. ܐܕܝܐ ܡܘܕܝ ܓܘ ܐܘܪܚܐ؟ ܐܢܐ ܠܐ ܡܨܝܢ ܟܠܢ، ܐܢܐ ܡܢ ܓܪܓ 2000 ܟܝܠܘܡܬܪ ܙܘܕܐ ܛܪܢ. ܐܕܝܐ ܗܘܐ ܠܗ ܒܝܬܐ ܩܘܪܒܐ ܕ10. ܐܢܐ ܐܝܡܢ ܥܕܢܐ ܒܬ ܐܙܠܢ ܡܛܢ ܬܡܐ؟ ܕܘܝܐ ܒܠܝܠܐ. ܐܚܪܢܐ ܟܪܐ ܠܝܬ ܗܘܐ ܠܝ، ܩܡ ܠܝ ܚܫ ܠܝ، ܚܕ ܩܘܬܝ ܒܣܩܘܝܬ ܫܩܠ ܠܝ ܡܘܬܝ ܠܝ ܕܦܢܝ، ܐܡܪܝ ܩܕ ܠܐ ܟܠܢ ܚܕܘܫܐ ܐܟܠܢ ܛܥܡ ܚܪܡܫܐ ܡܘܕܝ. ܘܛܪܝ ܠܝ، ܒܢܙܝܢ، ܡܫܝܢܐ ܡܚܝܐ ܠܝ ܒܢܙܝܢ، ܛܪܝ ܠܝ ܚܫ ܠܝ. ܐܝܬܐ ܡܘܕܝ ܡܢܕܝ ܬܡܐ ܓܘ ܐܝܪܢ ܠܐ ܝܠܗ ܐܝܟ ܠܐܟܐ، ܠܐܟܐ speed limit ܝܢܐ، ܬܡܐ ܠܝܬ speed limit. ܬܡܐ ܚܘܫ ܒ100 ܟܝܠܘܡܬܪ ܟܡ ܣܬܣ. ܬܘܢܐ، ܬܘܢܐ ܚܫ ܠܝ، ܡܛܐ ܠܝ ܥܠ ܚܕ ܐܘܪܚܐ ܕܩܪܝ ܗܘܐ ܠܗ ܬܠܬܐ ܐܘܪ̈ܚܬܐ ܕܡܟܘ. ܩܕ ܐܘܪܚܐ ܚܕ ܓܒܐ ܕܘܙ ܒܪܚܫܐ ܥܠ ܡܟܘ، ܗܘ ܓܒܐ ܐܚܪܢܐ ܒܐܬܝܐ ܝܠܗ ܠܬܘܪܣ، ܗܘ ܓܒܐ ܐܚܪܢܐ ܒܐܬܝܐ ܝܠܗ ܠܐܘܪܡܝ. ܩܕܡ ܕܗܝ ܕܘܟܐ ܕܐܢܝ ܐܘܪ̈ܚܬܐ، ܚܕ checkpoint ܡܘܬܒܐ. ܐܬܐ ܠܗ ܐܡܝܪܗܘܢ ܐܝܟܐ ܒܪܚܫܬ؟ ܐܡܝܪܝ ܒܪܚܫܢ ܐܘܪܡܝ. ܐܡܝܪܗܘܢ ܠܐ ܡܨܝܬ ܐܙܠܬ ܐܘܪܡܝ. ܩܡܘ؟ ܐܡܝܪܗ ܣܒܒ ܡܠܟܐ ܒܐܬܝܐ ܝܠܗ ܩܘܕܡܐ، ܩܐ ܕܝܢ ܐܡܝܪܢ ܗܝܟ ܐܢܫܐ ܠܐ ܫܒܩܝܬܘܢ ܠܐܟܐ. ܐܡܝܪܝ ܡܘܕܝ؟ ܩܕ ܐܢܐ ܚܕ ܡܢ ܕܐܢܝ ܩܒܠܢ̈ܐ ܕܦܫܝܢܐ ܕܡܠܟܐ ܗܘܢ. ܐܡܝܪܗ ܐܝܬ ܠܘܟ ܚܕ ܡܢܕܝ ܡܙܒܛܬ؟ ܐܡܝܪܝ ܗܐ. ܟܪܬܐ ܕܡܓܠܣܝ ܦܘܠܛ ܠܝ، ܝܗܒ ܠܝ ܩܬܗ ܓܘ ܫܟܠܝ، ܕܥܪ ܚܕ ܫܠܡܐ ܕܪܐ ܠܗ ܩܬܝ، ܘܕܥܪ ܠܡܪܙܐ، ܐܡܝܪܗ ܩܬ ܡܣܪ ܫܘܪܝܐ ܡܛܝܬ ܡܢ ܕܗܝ ܡܟܘ ܗܠ ܐܘܪܡܝ ܒܠܟܐ ܕ100، 120 ܟܝܠܘܡܬܪ ܦܝܫܐ ܝܠܗ. ܐܡܝܪܗ ܩܕ ܐܬܢ ܐܕܝܐ ܐܚܢܢ ܓܘ ܐܘܪܚܐ ܐܝܬܠܢ ܪܒܐ checkpoints. ܐܢܝ ܚܕ ܡܢܝܗܝ ܡܢܝܗܝ ܣܡܐ ܟܠܝ ܠܗ ܬܡܐ، ܚܕ ܡܢܝܗܝ ܠܐ ܦܪܡܐ، ܚܕ ܡܢܝܗܝ ܠܐ ܥܒܕ، ܐܢܬ ܠܐ ܡܛܝܬ. ܐܡܝܪܗ ܦܣܣܐ ܒܝܗܒܬ ܩܬܝ ܐܢܐ ܡܬܢ ܚܕ ܕܐܢܐ ܦܘܠܝܣܐ ܡܢ، ܝܥܢܝ ܓܢܕܪܡܐ ܩܪܝ ܠܗܘܢ ܕܕܫܬܐ، ܐܡܝܪܢ ܕܚܕ ܦܘܠܝܣܐ ܐܬܐ ܡܢܘܟ، ܩܕ ܐܘܐ checkpoints ܐܚܪܢܐ ܓܫܩܝ ܩܕ ܐܘܐ ܐܚܪܢܐ ܠܐ ܥܓܙܝ ܠܘܟ. ܐܡܝܪܝ ܡܢ ܕܗܘ ܩܛܢ ܩܡܘ ܠܐ؟ ܫܩܝܠܗ ܚܕ ܡܢܝܗܝ ܡܘܝܐ ܠܗ، ܐܘܦ ܙܐ ܒܬ ܬܘܦܢ ܒܝܕܗ ܬܡ ܠܗ ܟܣܠܝ، ܛܪܐ ܠܢ ܚܫ ܠܢ، ܡܛܐ ܠܢ ܩܘܪܒܐ ܕܣܥܬ 2 ܒܬܪ 5 ܕܠܝܠܐ ܡܛܐ ܠܝ ܠܐܘܪܡܝ. ܓܘ ܐܘܪܡܝ ܐܢܐ ܐܝܬ ܗܘܐ ܠܝ ܚܕ ܚܒܪܐ، ܚܕ ܡܫܠܡܢܐ ܚܒܪܐ ܪܒܐ ܨܦܝܝ ܚܒܪܐ. ܚܕܟܡܐ ܓܗ̈ܐ ܕܐܢ ܟܐܙܠ ܗܘܐ ܬܡܐ، ܐܚܪܢܐ ܗܡܫܐ ܡܢܗ ܗܘܐ. ܐܡܝܪܗ ܩܬܗ ܩܕ، ܫܡܗ ܓܡܫܝܕ ܝܗܘܐ، ܐܡܝܪܗ ܩܬܗ ܩܕ ܐܢܐ ܒܐܬܝܐ ܝܘܢ ܗܕܟܐ ܕܝܪܢܓ، ܐܝܢܐ ܐܕܝܐ ܐܚܪܢܐ ܠܐ ܝܠܗ ܥܕܢܐ ܩܕ ܐܢܐ ܐܙܠܢ ܗܘܬܝܠ ܕܒܩܢ، ܠܐ ܡܨܢ ܕܒܩܢ ܗܘܬܝܠ، ܣܒܒ ܟܠ ܕܒܝܩܐ ܝܢܐ ܐܕܝܐ ܗܘܬܝܠ. ܐܡܝܪܗ ܬܐ ܟܣܠܢ، ܬܐ ܟܣܠܢ، ܩܕ ܬܐ ܐܚܢܢ ܒܪ ܫܩܠܘ ܩܝܡܬ ܕܐܙܠ ܫܘܠ. ܩܡ ܠܝ ܚܫ ܠܝ ܬܡܐ، ܡܛܐ ܠܝ ܩܘܪܒܐ ܕܡܛܐ 2، 15 دقيقة، 2، 20 دقيقة، ܒܬܪ 5 ܕܠܝܠܐ. ܓܘ ܫܟܠܝ ܝܢܐ ܘܠܬܝܒܐ، ܣܘܦܪܘ ܦܬܝܚܐ، ܒܣܪܐ، ܟܠܝܬܐ، ܠܐ ܡܛܝܐ ܡܘܕܝ ܡܘܕܝ، ܘܚܕ ܒܘܛܠ ܕܘܝܣܟܝ، ܚܕ ܡܢܕܝ. ܐܡܝܪܝ ܐܟܐ ܐܕܝܐ ܥܕܢܐ ܝܠܗ ܓܡܫܝܕ ܩܐ ܕܐܢܝ ܡܢܕܝܢ̈ܐ. ܐܡܝܪܝ ܟܐ ܚܕ ܡܢܕܝ ܡܢ ܟܠ ܒܘܫ ܨܦܝܝ ܝܠܗ. ܐܢܐ ܟܠ ܫܢ̈ܐ ܚܙܢ ܐܘܐ ܝܘܣܦ ܟܘܗܢ ܒܕܡܝܐ ܝܠܗ ܡܢܝ ܪܒܐ ܒܘܫ ܓܘܪܐ. ܚܙܢ ܡܘ ܒܬ ܗܘܝܐ، ܐܢܐ ܓܘܠܝ ܠܒܝܫܐ ܠܝ ܓܘ ܫܟܠܝ ܐܝ ܒܘ ܐܬܘܢ ܒܢܐ ܚܕ ܐܢܫܐ ܐܚܪܢܐ ܟܡ ܣܒܪ ܓܘ. ܐܗܐ ܐܡܝܪܝ، ܠܐ ܗܘܝܐ ܗܕܟܐ، ܐܡܝܪܝ ܒܟܬܗ ܕܡܟܬܐ ܝܗܘܐ ܐܚܪܢܐ، ܫܡܗ ܝܗܘܐ ܙܪܝ، ܐܡܝܪܝ ܟܡ ܡܨܐ ܙܪܝ ܡܘܪܫܬ ܠܗ ܩܕ ܚܙܚ، ܐܢ ܚܕ ܡܢܕܝ ܟܡ ܡܨܐ ܥܒܕܐ. ܐܡܝܪܝ ܗܐ، ܚܫ ܠܗ ܡܘܪܫܐ ܠܗ ܐܬܐ ܠܗ. ܐܡܝܪܗ ܡܘ ܝܠܗ؟ ܐܡܝܪܗ ܝܐ ܗܕܟܐ ܐܬܘܢ ܒܢܐ ܪܒܐ ܦܬܝܐ ܝܠܗ ܒܝܐ ܚܕ ܓܘܪܐ ܡܢ ܕܗܘ ܒܪܐ ܬܢܚ ܛܝܘܦܐ ܡܚܝܐ ܕܥܠܗ، ܩܕ ܩܕܡܝܐ ܠܐ ܡܒܝܢ. خلاصة، ܬܝܒ ܠܗ ܡܣܟܢܬܐ. ܚܪܬܐ ܐܢܝ ܬܪܘܩܝܬܗ ܟܘܬ، مثلا ܟܘܬ ܪܒܐ ܓܘܪܬܐ ܗܘܐ ܩܬܝ ܐܚܪܢܐ. ܬܪܘܩܝܬܗ ܦܘܠܛܐ ܠܗ ܘܐܬܐ ܠܗ ܠܡܪܙܐ، ܩܕ ܟܬܪܐ ܗܘܐ ܒܘܫ ܐܝܟܬܐ. خلاصة، ܟܠ ܡܢܕܝ ܕܝܗܘܐ ܐܡܝܪܐ ܚܕ ܡܢܕܝ، ܩܕ ܩܕܡ ܬܢܐ ܩܡ ܠܝ ܟܠܝ ܠܒܝܫܐ ܠܝ ܘܚܫ ܠܢ ܠairport. ܓܘ airport ܐܢܫ̈ܐ category ܥܒܝܕܐ ܝܢܐ. مثلا، ܡܕܒܪܢܐ ܕܐܘܚܕܢܐ، ܝܢ governor، ܒܝܗ ܒܐܘܦܝܣܘ ܟܠ ܡܢܕܝ ܕܝܠܗ ܕܡܕܝܢܬܐ، ܕܠܐ ܡܘܕܝ، ܐܢܝ ܟܠܝܐ ܝܢܐ. ܡܢ ܒܬܪ ܗܕܐ ܒܐܬܝܐ ܝܢܐ ܩܘܫܘܢܝ̈ܐ، ܡܢ ܒܬܪ ܩܘܫܘܢܝ̈ܐ ܒܐܬܝܐ ܝܢܐ ܥܠܡܐ ܝܕܥܝܐ، ܐܚܢܢ ܢܦܝܠܐ ܝܘܚ ܩܕܡܝܐ. ܩܡܘܕܝ؟ ܣܒܒ ܐܚܢܢ ܐܫܘܪܝܢ ܒܐܝ ܫܪܘܝܐ ܝܠܗ. ܥܕܢ ܚܫ ܠܝ ܬܡܐ ܚܙܢ ܡܢܝ ܝܠܗ ܬܓܒܪܢܐ ܐܬܝܐ ܠܐܟܐ. ܓܘܫܩ ܠܝ ܚܕ ܐܦܣܩܘܦܐ ܐܝܬ ܗܘܐ ܠܢ، ܟܠܕܢܝܐ ܡܢ ܒܬܪ ܡܪܝ ܙܝܥܐ ܕܫܬܘ، ܫܡܗ ܐܕܝܐ ܡܘܢܫܝܘܢ. ܐܘܐ ܫܒܘܩ ܡܢ ܠܫܢܐ ܟܠܕܢܝܐ، ܡܢ ܠܫܢܐ ܕܥܪܒܝܐ ܚܕ ܠܫܢܐ ܐܚܪܢܐ ܝܕܥ ܗܘܐ، ܚܕ ܦܪܢܣܝܐ. ܐܡܝܪܝ ܡܠܟܐ ܐܢܬ ܩܕܡܝܐ ܝܘܬ ܡܢ ܟܠܢ. ܩܡܬܐ ܗܘ ܟܠܝ ܗܘܐ، ܚܪܬܐ ܐܢܐ، ܚܪܬܐ ܡܘܬܒܐ، ܩܝܘܡܐ ܕܡܘܬܒܐ، ܬܠܬܐ ܓܢܬ̈ܐ. ܐܡܝܪܝ ܡܠܟܐ ܒܬ ܗܘܐ ܐܝܕܐ ܐܝܕܐ ܝܗܒܐ ܡܢܘܟ، ܐܝܢܐ ܡܠܟܐ ܚܘܫܘ ܠܐ ܐܬܝܐ ܠܫܢܐ ܢܘܟܪܝܐ ܗܡܙܡܬ، ܗܡܙܡ ܠܫܢܐ ܕܝܢ، ܐܢܐ ܒܬ ܦܫܩܢ ܗܡܙܡܬܘܟ ܩܐ ܡܠܟܐ. ܐܬܐ ܠܢ ܚܫ ܠܢ ܬܡܐ ܟܠܐ ܠܢ، ܐܕܝܐ ܡܠܟܐ ܐܬܐ ܠܗ، ܫܘܪܐ ܠܗ ܗܡܙܘܡܐ ܡܢ ܕܣܬܐ ܕܣܬܐ، ܗܠ ܡܛܐ ܠܗ ܟܣܠܢ. ܡܛܐ ܠܗ ܟܣܠܢ، ܐܘܐ ܐܦܣܩܘܦܐ، ܡܒܝܘܢܐ ܩܛܥܬܐ ܥܒܝܕܐ ܗܘܐ ܩܕ ܓܢܗ ܓܪܓ ܗܡܙܡ ܗܘܐ ܡܢ ܡܠܟܐ. ܫܘܪܐ ܠܗ ܒܠܫܢܐ ܕܦܪܢܣܐ ܗܡܙܘܡܐ ܓܢܗ ܡܕܘܝܐ. ܓܢܗ، ܡܠܟܐ ܐܚܪܢܐ ܓܢܗ ܒܝܕܥܝܐ ܕܡܘܓܝ ܠܗ ܚܣܝܬܐ. ܐܝܕܗ ܦܘܠܛܐ ܠܗ ܡܢ ܓܘ ܐܝܕܗ، ܐܬܐ ܠܗ ܐܘܐ ܗܡܙܘܡܐ ܐܬܐ ܠܗ ܡܢܝ ܗܘܡܙܡ. ܝܥܢܝ ܚܘܫ ܠܐ ܐܬܐ ܠܗ. ܒܘܩܪ ܚܕܟܡܐ ܒܘܩܪ̈ܐ ܒܘܩܪ ܡܢܝ. ܐܝ ܫܢܬܐ، ܫܢܬܐ ܕ77، ܩܐ ܕܝܢ ܡܘܬܒܐ ܓܘ budget ܩܐ ܡܬܘ̈ܬܐ، ܦܪܝܫܐܝܬ ܐܢܝ ܡܬܘ̈ܬܐ ܕܩܕ ܐܝܬ ܗܘܐ ܠܗܘܢ ܚܕ ܣܝܥܬܐ ܪܘܫܡܝܬܐ، ܩܕ ܐܙܠܚ ܟܣܠܗ ܚܙܚ priority ܡܘ ܝܢܐ، ܡܘ ܒܥܝܐ ܝܢܐ ܥܒܕܝ. ܩܐ ܕܝܢ ܝܗܒܐ ܚܕ ܡܢܕܝ ܐܝܟ 600,000 ܕܘܠܪ̈ܐ ܙܘܙ̈ܐ، ܣܗܡܐ ܕܟܠ ܚܕ ܡܢܢ ܗܘܝܐ ܗܘܐ، 350 ܓܢܝܗܝ ܩܝܘܡܐ ܗܘܐ. ܐܚܢܢ ܓܪܓ ܐܙܠܚ ܗܘܐ ܚܪܓܚ ܗܘܐ ܠܢ ܙܘܙ̈ܐ ܩܐ ܕܗܘ ܡܢܕܝ ܕܩܕ ܒܢܝ̈ ܡܬܐ ܓܢܝܗܝ ܒܛܠܒܘܢܐ. مثلا ܒܪܚܫܐ ܗܘܐ ܚܕ ܓܒܐ ܐܚܢܢ ܡܝ̈ܐ ܠܝܬ ܠܢ. ܚܘܒ، ܚܕ ܩܘܢܝܐ ܥܡܘܩܐ ܡܚܚ ܩܐ ܕܝܗ. ܓܫܪܢ ܬܠܝܚܐ ܝܠܗ، ܚܕ ܡܢܕܝ ܐܚܪܢܐ. ܝܢ مثلا ܗܕܟܐ ܐܘܪܚܐ ܠܐ ܝܠܗ ܨܦܝܝ. ܐܢܐ ܓܘ ܐܫܬܐ ܡܬܘ̈ܬܐ ܝܗܒܢ ܗܘܐ ܩܬܝܗܝ ܙܘܙ̈ܐ ܩܕ ܝܗܘܐ ܦܠܝܚܐ، ܡܘܪܝܙܐ ܝܗܘܐ ܐܢܝ ܫܘܠܢ̈ܐ ܦܪܝܩܐ، ܦܘܪܩܐ. ܐܡܝܪܝ ܩܕ، ܩܐ ܡܠܟܐ ܐܡܝܪܝ ܩܕ ܐܝܐ amendment 49، ܐܝܐ ܚܘܬ amendment 49 ܝܗܘܐ، ܩܐ ܕܝܢ ܝܗܒܢ ܚܕܟܡܐ ܙܘܙ̈ܐ ܡܢ ܚܘܟܡܐ ܓܒܐ، ܩܕ ܐܢܝ ܚܪܓܚ ܠܗܘܢ، ܠܐ ܐܚܢܢ ܚܪܓܚ ܠܗܘܢ، ܐܝܢܐ ܚܪܓܚ ܠܗܘܢ ܐܝܟ ܒܢܝ̈ ܡܬܐ ܒܥܝܐ ܝܢܐ. ܐܡܝܪܝ مثلا ܐܝܬܢ ܬܪܝ ܡܬܘ̈ܬܐ ܐܢܐ ܝܗܒܢ ܩܐ ܕܝܢ ܛܠܝܒܐ ܝܢܐ ܡܝ̈ܐ. ܐܬܐ ܡܝ̈ܐ ܠܝܬ ܠܗ ܫܬܝܬܐ، ܟܠ ܡܢ ܫܩܝܬܐ ܒܫܬܝܐ ܝܢܐ، ܡܘܪܕܪ ܝܠܗ، ܚܫܢܐ ܡܚܝܢܐ، ܓܫܪ ܡܢܕܝ، ܩܘܢܝܐ ܥܡܘܩܐ، ܐܝܬ ܦܘܠܛܐ ܝܢܐ ܐܢܝ ܠܘܠ̈ܐ ܐܚܢܢ ܒܕܐܗܐ ܚܪܓܐ ܕܝܗ، ܠܘܒܠܐ ܝܘܚ ܗܠ ܕܗܘ ܒܝܬܐ ܩܕܡܝܐ ܓܘ ܡܬܐ. ܡܢ ܒܬܪ ܗܕܐ ܟܠ ܒܝܬܐ ܩܐ ܓܢܗ ܠܘܠܐ ܒܬ ܓܪܫ. ܣܒܒ ܪܒܐ ܛܝܡܢܐ ܗܘܝܐ ܗܘܐ، ܐܚܢܢ ܠܐ ܡܨܚ ܗܘܝܐ ܗܘܐ ܚܕ. ܐܡܝܪܝ ܐܚܪܢܐ ܡܘ ܥܒܝܕܬܘܢ؟ ܐܡܝܪܝ ܓܘ ܬܪܝ ܡܬܘ̈ܬܐ ܐܚܢܢ ܝܗܒܚ ܙܘܙ̈ܐ ܩܬܝܗܝ ܩܕ ܐܘܪܚܐ ܡܬܪܨܝ ܠܗ. ܗܕܝܐ ܐܘܪܚܐ ܡܘܓܒ ܡܬܪܘܨܢܐ، ܝܢ ܡܨܠܐ ܒܬ ܝܗܒܝ، ܝܢ tractor ܒܬ ܝܗܒܝ، ܝܢ ܡܢܕܝܢ̈ܐ ܐܚܪ̈ܢܐ ܒܬ ܝܗܒܝ ܩܐ ܕܝܢ ܩܕ ܐܢܝ ܡܟܡܠܝ ܠܗܘܢ ܒܢܝ̈ ܡܬܐ ܓܢܝܗܝ labor، ܦܠܚܐ، ܒܝܕܥܝܐ ܦܘܠܚܢܐ ܡܬܝ ܓܘ ܫܘܠܐ. ܐܡܝܪܝ ܓܘ ܬܪܝ ܡܬܘ̈ܬܐ ܐܚܪ̈ܢܐ ܙܐ، ܐܫܬܐ ܡܬܘ̈ܬܐ ܝܗܘܐ. ܓܘ ܬܪܝ ܡܬܘ̈ܬܐ ܐܚܪ̈ܢܐ ܙܐ، ܐܚܢܢ ܥܒܝܕܐ ܝܘܚ ܐܘܪܚܐ. ܐܘܪܚܐ ܠܝܬ ܗܘܐ ܠܗܘܢ ܨܦܝܝ. ܒܣ ܚܕ ܡܬܐ ܠܒܠܝ ܒܐܬܝܐ ܝܠܗ، ܬܙܟܢ ܕܝܗܘܐ، ܐܢܝ ܓܘ ܒܪܢܕܘܣ، ܢܗܪܐ ܕܒܪܢܕܘܣ، ܐܢܝ ܡܣܟܢ̈ܐ، ܥܕܢܐ ܬܠܓܐ ܪܝܐ ܗܘܐ ܣܝܬ ܗܘܐ، ܐܚܪܢܐ ܐܝ ܐܘܪܚܐ ܕܝܗܝ ܟܐ ܗܘܝܐ ܟܠܗ ܛܝܢܐ ܗܠ ܡܘܬܢܐ، ܗܠ ܒܪܟܐ ܥܠܠ ܟܐ ܗܘܝܐ ܓܘ ܛܝܢܐ، ܠܐ ܡܨܝ ܗܘܐ ܐܙܠܝ ܗܘܐ، ܗܝ ܒܠܘܝܐ. ܐܡܝܪܝ ܟܡܐ ܙܘܙ̈ܐ ܝܗܒܠܘܟܘܢ ܝܢܐ ܚܘܟܡܐ؟ ܗܕܝܐ ܐܢܝ ܡܢܕܝܢ̈ܐ ܝܢܐ unusual، ܝܢܐ ܠܐ ܝܢܐ ܚܕ ܡܢܕܝ ܩܕ ܝܕܥܝܐ ܡܠܟܐ ܟܠܐ ܡܢܝ ܚܕ ܚܕܐ ܥܕܢܐ ܗܡܙܡ. ܐܝܢܐ ܙܘܕܐ ܐܬܝܐ ܝܗܘܐ، ܒܫܡܥܐ ܝܗܘܐ. ܐܡܝܪܝ ܩܐ ܕܝܢ ܝܘܡܢ 600,000. ܕܝܪܗ ܩܐ Prime Minister، ܩܕ ܠܒܪܟܐ ܝܗܘܐ، ܪܢܓܘܪܝܩܐ، ܚܒܪܐ ܕܕܟܬܘܪ ܘܝܠܣܘܢ، ܒܚܫܒܐ ܐܢܐ ܐܕܝܐ ܚܕ ܚܒܪܐ ܒܬܢܢ، ܐܘܐ ܡܢܚܦܢܗ. ܕܝܪܗ ܩܬܗ ܐܡܝܪܗ ܩܡܘܕܝ ܠܐ ܝܬܘܢ ܡܙܝܘܕܐ ܐܗܐ budget؟ ܐܗܐ ܪܒܐ ܨܦܝܝ ܝܠܗ، ܩܡܘܕܝ ܠܐ ܝܬܘܢ ܡܙܝܘܕܐ؟ مثلا، ܗܐ، ܚܕ ܓܘ ܕܗܝ ܗܡܙܡܬܐ ܠܘܝܠܐ ܒܥܕܢܐ ܒܓܫܩܚ ܗܘܐ. ܐܡܝܪܝ ܟܡܐ ܓܗ̈ܐ ܒܝܬ ܠܗ ܓܘ ܡܬܘ̈ܬܐ، ܚܘܟܡܐ ܕܝܠܗ ܠܘܝܠܐ ܓܪܝܫܐ ܝܠܗ، ܡܘܬܒܐ ܠܗ ܡܢ ܕܐܢܝ ܒܘܪܝܐ ܫܘܠܐ ܗܕܟܐ ܡܢܕܝܢ̈ܐ. ܐܡܝܪܝ، ܐܝܢܐ ܒܢܝ̈ ܡܬܐ ܒܐܬܝܐ ܝܢܐ ܟܠܗ ܒܫܡܛܐ ܝܢܐ، ܒܚܪܝܒܐ ܝܢܐ ܐܢܝ. ܐܝܢܐ ܐܢܬ ܩܕ ܝܘܚ ܐܚܬܢ ܡܘܬܒܐ ܒܢܝ̈ ܡܬܐ ܓܢܝܗܝ ܒܢܛܪܐ ܝܢܐ ܗܘ ܡܢܕܝ، ܩܕ ܚܕ ܐܢܫܐ ܟܠ ܡܢܕܝ ܠܐ ܐܙܠ. ܐܡܝܪܗ ܪܒܐ ܫܦܝܪܐ program ܝܠܗ. ܐܢ ܬܡܐ ܕܥܪܢ، ܚܫܠܢ ܥܠ ܚܕ ܕܘܟܐ، ܚܕ hospital ܝܗܘܐ، ܕܚܘܟܡܐ ܝܗܘܐ، ܫܝܪ ܚܘܪܫܝܕ ܟܪܝ ܗܘܐ ܠܗ، ܝܥܢܝ ܐܝܐ ܫܡܫܐ ܡܢ ܐܪܝܐ، ܩܕ ܥܠ ܒܝܕܓܐ ܕܐܝܪܢ ܝܗܘܐ. ܚܫܠܢ ܬܡܐ ܐܝ ܕܘܟܐ ܒܠܟܐ ܓܪܓ ܣܚܒܪ ܗܘܐ ܠܗ. ܐܝ ܕܘܟܐ ܙܐ ܚܕ ܕܘܟܐ ܝܗܘܐ، ܚܕ ܥܠܘܠܐ ܡܨܠܝܬܐ، ܐܬܘܡܒܝܠ ܟܠ ܒܬܪܐ ܒܬܪ ܡܠܟܐ ܒܐܬܝܐ ܝܢܐ. ܠܐ ܡܘܕܝ ܡܘܓܒ ܒܝܬܐ ܗܘܐ ܡܢ ܩܕܡ ܬܪܥܐ، ܗܘ ܬܪܥܢܐ ܥܒܝܪܐ ܗܘܐ، hospital ܥܒܝܪܐ ܗܘܐ. ܐܚܪܢܐ ܠܐ ܡܨܝ ܗܘܐ ܕܥܪ ܗܘܐ ܒܬܪܝ. ܩܐ ܒܘܬ ܗܕܐ ܡܠܟܐ ܗܠܒܬ، ܚܕ ܬܠܬܐ ܓܢܬ̈ܐ ܐܬܐ ܠܗܘܢ ܐܪܙܒܢ̈ܐ، ܦܘܠܝܣ ܙܐ ܬܠܝܩܬܐ ܥܠܝܗܝ ܠܐ ܝܢܐ ܒܝܕܥܝܐ ܡܘܕܝ، ܡܠܟܐ ܐܬܐ ܠܗ ܒܕܥܪ ܒܬܪܝ ܥܒܝܪܗ ܓܘ ܕܪܬܐ. ܐܕܝܐ ܗܝ ܥܕܢܐ ܓܘ ܕܪܬܐ ܥܒܪܐ ܝܘܚ، senator ܕܐܙܪܒܝܓܢ ܟܠܝܐ ܝܠܗ ܝܬܝܒܐ ܝܠܗ ܩܕܡܝ، ܟܠܝܐ ܝܠܗ ܩܕܡܝ. ܚܪܬܐ ܩܝܘܡ̈ܐ ܐܚܪ̈ܢܐ ܗܕܟܐ، ܚܟܝܡ̈ܐ ܝܢܐ، ܫܘܠܐ ܝܢܐ، ܩܝܘܡ̈ܐ ܝܢܐ، ܟܠܝܐ ܝܢܐ ܗܕܟܐ. ܐܢܐ ܚܫܠܝ ܠܕܗܘ ܒܬܪܝ ܟܠܝ، ܡܢ ܩܕܡ ܕܝܝ ܚܕ ܐܢܫܐ ܝܢ ܬܪܝ ܐܢܫ̈ܐ ܝܬܘܢ. ܐܝܐ ܒܝܘܢ ܬܢܐ ܩܕ ܟܡܐ ܣܘܕܢܬܐ ܗܘܝܐ ܝܠܗ ܗܐ. ܡܠܟܐ مثلا ܓܪܓ ܠܐ ܗܘܝ ܗܘܐ ܗܕܟܐ ܥܒܝܕܐ. ܓܪܓ ܩܡ ܬܐܙܠ ܗܘܐ ܟܐ senators. ܚܪܬܐ ܐܢܝ senators ܡܢ ܓܒܐ ܕܝܬܒܝ ܓܘ ܛܘܦܪܐ ܚܝܫܐ ܝܢܐ ܝܬܝܒܐ ܝܢܐ ܓܘ ܪܫܐ. Okay؟ ܝܥܢܝ ܚܪܐ ܟܠܗ ܦܝܫܐ ܝܢܐ. ܐܬܐ ܠܗ ܐܢ ܚܕ ܡܢܝܗܝ ܒܘܩܪܗ، ܗܘ ܡܘܣܒܝ ܡܟܘܝ ܙܐ ܟܠܝܐ ܝܠܗ ܟܣܠܝ، ܕܦܢܐ ܕܝܝ. ܐܬܐ ܠܗ ܫܡܘܟ ܡܘܕܝ ܝܠܗ؟ ܐܡܝܪܗ ܦܠܢ، ܩܝܘܡܐ ܕܐܝܟܐ ܝܘܬ؟ ܐܡܝܪܗ ܦܠܢ. ܚܪܬܐ ܐܝܕܐ ܐܝܕܐ ܝܗܒ ܠܗ ܡܢ ܕܗܘ، ܕܥܪܗ ܐܝܕܐ ܐܝܕܐ ܝܗܒ ܠܗ ܡܢܝ. ܐܢܬ ܕܐܝܟܐ ܝܘܬ؟ ܐܡܝܪܝ ܩܕ ܐܢܐ ܗܘܡܪ ܐܫܘܪܝܢܝ ܝܘܢ، ܩܝܘܡܐ ܕܐܬܘܪ̈ܝܐ. ܐܡܝܪܗ ܟܬܢ ܠܘܟ. ܡܘܣܒܝ ܡܟܘܝ ܐܝܕܐ ܐܝܕܐ ܝܗܒ ܠܗ، ܐܝܐ ܗܘܝܬ ܗܘܐ ܚܕ ܡܢܕܝ ܟܬܢ ܠܘܟ، ܐܚܪܢܐ ܗܘܐ ܠܗ ܒܙܝܪܐ ܒܕܐܗܐ ܩܕ ܩܬܝ ܡܠܟܐ ܐܡܝܪܗ ܟܬܢ ܠܘܟ ܐܢܬ. ܟܕ ܓܘܠܐ ܝܗܘܐ، ܠܐ ܝܗܘܐ ܩܕ ܗܘ ܠܐ ܝܗܘܐ ܩܕ ܕܝܝ ܝܬ ܗܘܐ. ܝܥܢܝ ܗܪ ܩܕܡܬܐ ܬܡܐ ܗܘܡܙܡܢ ܗܘܐ ܡܢܘܟ. ܒܟܠ ܐܗܘܠ ܚܫ ܠܗ ܬܡܐ ܚܙܝܐ ܠܗ، ܘܓܡܥܬܐ ܐܚܪܢܐ ܦܘܪܦܣ ܠܗ. ܐܢܐ ܕܥܪܝ ܠܬܗܪܢ، ܬܪܝ ܫܒ̈ܬܐ ܠܐ ܓܪܫ ܠܗ، ܩܕ Prime Minister ܩܪܐ ܠܗ ܩܬܝ، ܐܡܝܪܗ ܩܕ ܡܝܩܪܐ ܐܫܘܪܝܢ، ܗܘ ܡܢܕܝ ܕܠܒܠܘܟ ܒܐܬܝܐ ܝܠܗ ܩܐ ܡܠܟܐ ܬܘܢܝ ܠܘܟ ܓܘ airport. ܐܡܝܪܝ ܗܐ. ܐܡܝܪܗ ܗܘܐ ܠܗ ܦܘܩܕܢܐ ܝܗܒܐ، double ܥܒܝܕܐ ܝܘܚ budget ܕܝܘܟ. ܐܚܪܢܐ ܐܝܕܝ ܦܬܚ ܠܗ، ܐܚܢܢ ܐܝܬ ܗܘܐ ܠܢ 26 ܡܬܘ̈ܬܐ ܗܝ ܥܕܢܐ، ܩܡܬܐ ܓܘ ܥܕܢܐ ܕܦܠܫܐ ܩܕܡܝܐ ܐܝܬ ܗܘܐ ܠܢ ܙܘܕܐ ܡܢ 140 ܡܬܘ̈ܬܐ. ܚܪܬܐ ܐܢܝ ܡܢܝܢܐ ܒܨܝܪܐ ܗܘܐ ܒܠܛܐ، ܚܝܫ ܗܘܐ ܠܥܝܪܩ، ܥܪܝܩܐ ܗܘܐ، ܕܝܪܐ ܗܘܐ، ܚܕܟܡܐ ܡܢܝܗܝ ܠܐ ܝܗܘܐ ܕܝܪܐ. ܦܝܫܐ ܗܘܐ ܚܕ ܒܠܟܐ 40، 50 ܡܬܘ̈ܬܐ. ܚܪܬܐ ܐܚܪܢܐ ܐܝܡܢ ܕܐܬܪܐ ܗܘܐ ܠܗ ܒܪܚܫܐ ܠܩܕܡܐ ܒܙܘܙ̈ܐ ܕܢܘܛܐ، ܫܘܠܢ̈ܐ ܦܬܚ ܠܗܘܢ ܪܒܐ، ܥܒܕܝܬ̈ܐ ܥܒܝܕ ܠܗܘܢ ܪܒܐ. ܩܐ ܒܘܬ ܕܐܗܐ ܐܬܐ ܠܗܘܢ ܐܢܝ ܡܬܘ̈ܬܐ ܣܦܝܩ ܠܗܘܢ، ܣܒܒ ܐܢܫ̈ܐ ܐܚܪܢܐ ܐܝܡܢ ܕܝܗܘܐ ܒܚܙܝܐ ܩܕ ܐܢܫ̈ܐ ܝܕܥܝܐ ܓܘ ܒܝܬܝܗܝ، ܓܘ ܐܘܪܡܝ، ܓܘ ܡܕܝܢܬܐ، ܝܥܢܝ ܐܝܬ ܠܗܘܢ ܪܕܝܘ، ܬܠܒܙܝܘܢ، ܐܝܬ ܠܗܘܢ ܒܝܕܥܝܐ ܡܘܕܝ ܡܘܕܝ، ܐܝܢܐ ܐܢܝ ܓܘ ܡܬܐ ܠܝܬ ܠܗܘܢ. ܩܐ ܒܘܬ ܗܕܐ ܐܢܝ ܒܪܚܫܐ ܗܘܐ ܬܡܐ، ܝܢ ܡܕܪܣܐ، ܝܥܢܝ ܣܘܪ̈ܝܐ ܒܫܕܘܪܐ ܝܗܘܐ ܠܡܕܪܣܐ ܒܘܫ ܥܠܝܐ. ܠܝܬ ܗܘܐ. ܒܪܚܫܐ ܡܓܒܘܪܐ ܝܗܘܐ ܒܐܣܝ ܦܝܫܐ ܗܘܐ ܐܙܠܝ ܗܘܐ ܐܠ ܐܘܪܡܝ، ܚܝܝ ܗܘܐ ܓܘ ܐܘܪܡܝ. ܩܐ ܒܘܬ ܗܕܐ ܡܢܝܢܐ ܕܡܬܘ̈ܬܐ ܕܝܢ ܨܠܝ ܗܘܘ ܥܠ 26 ܡܬܘ̈ܬܐ. ܩܕ ܚܕܟܡܐ ܡܢ ܕܐܢܝ ܐܝܬ ܗܘܐ ܚܕ ܬܠܬܐ ܕܐܢܝ ܐܝܬ ܗܘܐ ܩܕ ܐܚܟܝ ܐܬܘܪ̈ܝܐ ܚܝܝ ܗܘܘ ܓܘܗ، ܐܘܦ ܚܕ ܡܫܠܡܢܐ ܙܠܝܬ ܗܘܐ ܓܘܗ، ܚܕ ܡܢܝܗܝ ܝܗܘܐ ܡܬܐ ܕܣܢܓܪ. ܓܘ ܕܐܢܝ 26 ܡܬܘ̈ܬܐ ܝܠܗ ܦܪܣܐ ܓܘ ܣܠܡܣ، ܓܘ ܐܘܪܡܝ، ܐܢܐ ܥܒܝܕ ܠܝ ܗܝܪܬܐ ܐܝܟ ܛܠܒܬܐ ܕܒܢܝ̈ ܡܬܐ ܩܬܝ، ܐܚܪܢܐ ܗܘܐ ܠܝ ܚܕ ܡܢܕܝ ܐܝܟ ܩܝܘܡܐ ܪܒܐ ܡܘܓܪ، ܪܒܐ ܡܘܚܒܐ ܕܐܬܘܪ̈ܝܐ. ܐܚܪܢܐ ܗܠ ܕܗܝ ܥܕܢܐ ܩܕ ܓܘ ܫܢܬܐ ܕ79 ܡܠܟܐ ܢܦܝܠ ܠܗ ܡܢ ܫܘܠܐ، ܐܬܐ ܠܗ ܐܗܐ ܪܙܝܡܐ ܕܡܫܠܡܢ̈ܐ ܡܠܝ̈ܐ، ܐܝܬܐ ܡܢ ܬܡܐ ܫܚܠܘܦܐ ܝܠܗ، ܒܐܬܝܐ ܝܠܗ ܚܕ ܡܢܕܝ ܐܚܪܢܐ ܗܘܝܐ ܝܠܗ ܩܕ ܐܗܐ ܓܗܐ ܐܚܪܢܐ ܩܕ ܫܒܩܚ ܠܗ ܡܪܝܡܬܝ ܩܐ ܚܕ ܥܕܢܐ ܐܚܪܬܐ. ܐܢܐ ܒܚܫܒܢ ܩܐ ܩܘܕܡܐ ܒܫܒܩܚ ܠܗ. ܐܘܟܝ. ܡܝܩܪܐ ܗܘܡܪ، ܚܕ ܓܗܐ ܩܬܝ ܗܘܟܬ ܗܘܐ، ܗܘ ܝܘܡܐ ܩܕܡܝܐ ܡܕܢ ܗܡܙܘܡܚ ܗܘܐ، ܩܕ ܡܢܚܐ ܡܪܝ ܕܢܚܐ ܗܘܝܐ ܠܗ ܣܓܒܪܬܐ ܓܘ ܐܘܪܡܝ، ܘܬܦܝܩܐ ܝܬܘܢ ܗܘܐ، ܘܡܢܕܪܫ ܗܕܟܐ ܪܒܐ ܣܘܕܢܐ ܡܢܕܝ ܗܘܟܝ ܠܘܟ ܩܬܝ. ܡܕܟܘܪܐ ܝܘܢ ܩܕ ܓܘ ܕܐܗܐ ܚܘܪܙܐ، ܐܗܐ ܓܗܐ ܐܚܪܬܐ ܒܬ ܬܢܢ. ܐܚܟܝ ܠܐ ܡܢܫܝܬ ܠܗ، ܡܕܟܪܬ ܠܝ. ܡܕܟܪܢܘܟ. ܒܣܝܡܐ ܪܒܐ ܡܝܩܪܐ ܗܘܡܪ، ܘܓܘ ܫܒܩܚ ܩܬܘܟ ܒܫܝܢܐ. ܗܠ ܩܘܕܡܐ ܡܢܕܪܫ ܒܬ ܬܦܩܚ ܘܚܘܪܙܢ ܡܪܚܛܚ ܠܗ ܠܩܕܡܐ. ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ. ܗܪ ܐܗܐ ܣܥܬ ܩܕ ܬܘܓܝܘܟ ܒܝܬܝ ܒܝܠܗ. ܐܘܟܝ. ܦܘܫ ܒܫܝܢܐ، ܝܗܒܬ ܫܠܡܐ ܩܐ ܪܘܒܢ. ܦܘܫ ܒܫܝܢܐ ܡܝܩܪܐ ܗܘܡܪ، ܒܣܝܡܐ ܪܒܐ. ܐܘܦ ܡܢܢ ܫܠܡܐ ܩܐ ܟܠ. ܒܣܝܡܬܐ ܒܐ. ܒܣܝܡܐ. ܒܫܝܢܐ، ܒܐܝ ܒܐܝ.